ସରକାର ଲୋକଙ୍କ ସୁବିଧା ପାଇଁ କୋଟି କୋଟି ଟଙ୍କା ଖର୍ଚ୍ଚ କରି ରାସ୍ତା ନିର୍ମାଣ କରୁଛନ୍ତି। କେଉଁ ଜାଗାରେ ଭଲ ପକ୍କା ରାସ୍ତା ଅଛି ତ କେଉଁ ଜାଗାରେ ଅଗଡ଼ା ଖାବଡ଼ା। ଆମେ ଆସିଥିଲୁ ନୂଆପଡ଼ା ଜିଲ୍ଲା ବୋଡ଼େନ ଗାଁ, ଫରସରା ଗାଁର ଘଣ୍ଟିଆପଡ଼ାକୁ। ଏଥିରେ ବହୁତ ଖାଲ ଖମରା ଅଛି, ନଦୀଘାଟ ଯିବା ପାଇଁ ରାସ୍ତା ବହୁତ ଖରାପ ଅଛି। ଏ ଉପରେ ଆମେ, କିଛି ଲୋକ ଅଛନ୍ତି, ଗାଁର ପଡ଼ାବାସୀ ଅଛନ୍ତି, ତାଙ୍କଠାରୁ ପ୍ରତିକ୍ରିୟା ନେବା। ତୁମର ନାଁ ପରିଚୟ ଟିକେ କହନ୍ତୁ। ଆଜ୍ଞା, ମୋର୍ ନାଁ ହଉଛେ କୁନ୍ତି ଧରୁଆ। ଆରୁ ଆମର୍ ଇ ଯେନ୍ ଗଲି ରାସ୍ତା ହଉଛେ, ଗହଟିଆପଡ଼ା ଗଲି ରାସ୍ତା ବହୁତ ଖରାପ ଅଛେ ଆଜ୍ଞା। ପିଲା ଛୁଆ ମାନେ ସେଣ୍ଟର ଯଉଛତ୍, ଥିଟି ପଡୁଛତ୍, ଆଁଠେ ପାଣି ବସୁଛେ, ଇ ଗଲି ରାସ୍ତାର ପାଣି ହେଲେ ଯି ପାରବାନି, ସାଇକେଲ ଯି ପାରନି କି ବେଶୀ ଅସୁବିଧା ହଉଛେ, ହେଲେ ବି ଗାଡ଼ି ଫାଡ଼ି ବି ଆସି ପାରବାରନି, କିଛି କରବାରନି। ଆର୍ ଆମର୍ ଯେନ୍ ସେଣ୍ଟର ଯେସୁଁ ରାସ୍ତା, କିଛି ସେଣ୍ଟର ପତେ ଗାଡ଼ି ବି ଯି ପାରବାରନି। ହେଲେ ଇଲେକ୍ନୁ ସେ ସେଣ୍ଟରର ଯେତେ ଖାଦ୍ୟ ଫାଦ୍ୟ ଆସୁଛେ, ସବୁ ଅଙ୍ଗନବାଡ଼ି ଦିଦି ନି ବୋହି କରି ଏକା ନଉଛନ୍ ତାକର୍ ସେଣ୍ଟରକେ। ଆରୁ ସେଣ୍ଟରନୁ ତାର୍ ଆଗେ ନଦୀ ଅଛେ, ସେ ପାଖେ ବି ଆମେ ଗାଧି ଯାଉଛୁଁ, ପୁରା କଚା ରାସ୍ତା, ନାଲ ଢୋଡ଼ଗା। ହଁ। କେତେ ଅସୁବିଧା ଅଛେ ଆଜ୍ଞା। ମା କହୁଥିଲେ, ଏ ଯୋଉ ଜାଗାରେ ଆମେ ଅଛୁ, ଏ ଜାଗାରେ ଆଣ୍ଠିଏ ପାଣି ଜମା ହୁଏ, ଯିବା ଆସିବା ପାଇଁ ବହୁତ ଅସୁବିଧା ହୁଏ। ଆଗରେ ଅଙ୍ଗନବାଡ଼ି କେନ୍ଦ୍ର ଅଛି, ଅଙ୍ଗନବାଡ଼ି କେନ୍ଦ୍ର ପାଇଁ ଯୋଉ ଖାଦ୍ୟ ଆସୁଛି, ତାକୁ ଗାଡ଼ିରେ ନେବା ପାଇଁ ଅସୁବିଧା ହଉଛି, ଏ ପାଖରେ ରଖିକି ହାତରେ ମୁଣ୍ଡେଇକି ନେବାକୁ ପଡୁଛି। ଉପରେ ପୁଣି ଆଉ ଗୋଟେ ମା ଅଛନ୍ତି, ତାଙ୍କ ଠାରୁ ଆମେ ବୁଝି ନେବା। ହଁ, ଆପଣଙ୍କ ପରିଚୟ ଟିକେ କହନ୍ତୁ। ଯୋଉ ଏଇ ରାସ୍ତା ଯୋଉ ହେଇଛି, ଏଇ ରାସ୍ତା ଏବେ କେମିତି ମାନେ ଅସୁବିଧାଟା ହଉଛି? ଆଜ୍ଞା, ମୋର୍ ନାଁ ରାଜକୁମାରୀ ନାୟକ, ଖରସରା। ଏଟା ଗହଟିଆପଡ଼ା ରାସ୍ତା, ପୁରା ପେନ୍ ବସି ଦଉଛେ। ସରପଞ୍ଚକେ କହିଲେ ବି ଆଲୋ ନି କରବା। ତମର 2 ନମ୍ବର ୱାର୍ଡକେ ମୁଇଁ ଦେଖେନି ବୋଲୁଛେ ସରପଞ୍ଚ। ସରପଞ୍ଚ କାହିଁକି ମନା କରୁଛନ୍ତି? କାହିଁକି ମନା କରୁଛି ଯେ ଆଜ୍ଞା, ଆମର୍ ପରାକେ ନେଇ ଦେଖେ କେନୁ ସେ ଲୋକଟା। ଆଚ୍ଛା। ହଇ, ଇଟା ପେନ୍ ବସୁଛେ, କହି କୁହା ଦେଖଲୁ, ନେମରକେ ବି କହି ଦେଖଲୁ, ସେ ବି ନି, ନେମର ସରପଞ୍ଚକେ କହେଲା, ସରପଞ୍ଚ ନାଇଁ ବଏଲା, 2 ନମ୍ବର ୱାର୍ଡକେ ମୁଇଁ ଦେଖେନି। ଆଚ୍ଛା। ବୋଲିକରି ସରପଞ୍ଚ କହୁଛି। ହେତର ଲାଗି ଇ ଜାଗା କଂକ୍ରିଟ ପଡ଼ୋ, ଟିକେ ଉଚ୍ଚା କରି। ହଁ, ମା କହୁଛନ୍ତି, ଆମେ ସରପଞ୍ଚ ମେମ୍ବରକୁ କହିଲୁଣି, ସେମାନେ ଆମ କଥାକୁ ଶୁଣୁନାହାନ୍ତି, ଏପାରେ ଗୋଟେ ଭଲ କଂକ୍ରିଟ ହଉ ବୋଲି କହୁଛନ୍ତି। ପୁଣି ଗୋଟେ ମା ଅଛନ୍ତି, ତାଙ୍କ ଠାରୁ ଆମେ ପ୍ରତିକ୍ରିୟା ବୁଝି ନେବା। ହଁ, ଆପଣଙ୍କ ପରିଚୟ ଟିକେ କହନ୍ତୁ। ଇଏ ଯୋଉ ଅଙ୍ଗନବାଡ଼ି ସେଣ୍ଟର ଅଛି, କେମିତି ମାନେ ପିଲାମାନେ କେମିତି ଯାଉଛନ୍ତି, କେମିତି ଅସୁବିଧା ହଉଛି? ହଁ, ମୋର୍ ନାଁ ଇର୍ମିଲା ଧରୁଆ, ନା ଗହଟିଆପଡ଼ା ଫଲସରା। ଆମର୍ ଇ ବାରଦୁଆରେ ନେ, ଆମର୍ ଗହଟିଆପଡ଼ାର୍ ବାରଦୁଆରେ ଖୁବ୍ ଅସୁବିଧା ହଉଛେ। ଆମେ ଫେର୍ ସରପଞ୍ଚକେ ଡାକନୁ, ସରପଞ୍ଚ ବି କିଛୁ ନି ବୁଝଲା। ଆମେ ଆର୍ ବି ମିଡିଆ ବାଲେକେ ଡାକନୁ, ମିଡିଆ ବାଲେକେ ବି ଦେଖାନୁ, କିଛୁ ନି ବୁଝଲା। ଆଜ୍ଞା, ଆମେ କେନ୍ତା କରାଯିବା ବୋଲିକରି ଆର୍ ଫେର୍ ବି ଥାନା ବାଲେ ମାନକେ ବି ଜଣେଇ ଦେଖନୁ, ସେମାନେ ବି ହଁ କରିଦେବେ ବୋଇଲେ, ଆର୍ ନି କରି ପାରଲେ ଆଜ୍ଞା। ଆମର୍ ଇ ଠାନ୍ନୁ ଯିବା ଲାଗି, ଛୁଆ ପୁତା ମାନେ ଅଙ୍ଗନବାଡ଼ି କେନ୍ଦ୍ରକେ ଯିବା ଲାଗି ତାକର୍ କେତେ ଅସୁବିଧା ହଉଛେ। ଡେଲିଭରି ମା ମାନେ ଯାଏସନ୍, ଫେର୍ ଆର୍ ବି ଇ ଗାଡ଼ି ଘୋଡ଼ା ସବୁଥିର ଅସୁବିଧା। ଆମକେ ଇ ଲେଗେ ନେ କେନ୍ତା କରାଯିବା ଯେ ସରକାର ଏକା ଆମକେ ଜଣେଇ ଦେବାର୍ କଥା। ଆର୍ ଯଦି ନି କରି ପାର ବେଲେ ତମେ ହାତ୍ ନୁ କର ବୋଲିକରି ଆମକେ ସରକାର ଜଣାବାର୍ କଥା ଏ। ଆର୍ ହେନୁ ବି ଇ ଅଙ୍ଗନବାଡ଼ି ସେଣ୍ଟର ତେନେ ପାର୍କେ ବି ଆଜ୍ଞା ଆମେ ଇଏ ଆଛେ ବୋଲିକରି ବି ଜଣେଇ ଦେଖନୁ, ସେଟା ବି ନି ଭେଲେ ଗୋଦି ଯାଉଛୁ ମା ବହେନ୍ ମାନେ, ସରଲି ପଡୁଛୁଁ, ଆର୍ ବି ହିଟି ପଡୁଛୁଁ, ହାତେ ଖାତେ। କୋଉଠିକି ଗଲେ ହିଟି ପଡୁଛନ୍ତି? ଆମେ ନେନ୍ଦିକେ ଗଦି ଗଲେ ହିଟି ପଡୁଛୁଁ। ନଦୀ ଯିବା ପାଇଁ? ହଁ, ଆମକେ ହେଟା ବି ଗୋଟେ ସୁବିଧା କରି ଦେବାର୍ କଥା। ସବୁ ଫାଲକେ ତ ଆଜ୍ଞା ମାନେ ସବୁ ସୁବିଧା କରୁଛନ୍, ଆର୍ ଏବେ କେନ୍ତା ଆମକେ ସୁବିଧା ନି କରବାର୍? ଆମକେ ଗହଟିଆପଡ଼ା ଲୋକକେ ଆମେ କେ ଅସୁବିଧା କରିଛୁଁ ଯେ ଆମକେ କିଛୁ ନି ଜାନବାର୍ କେ ହେଲେ ସେ ଇ ସରପଞ୍ଚ କି ସରକାର ବି ନି ବୁଝବାର୍, କେନ୍ତା କରାଯିବା? ମା କହୁଥିଲେ, ଏଇ ରାସ୍ତା ଦେଇକି ନଦୀ ଘାଟକୁ ଯିବାକୁ ପଡୁଛି ନା, ନଦୀ ଘାଟକୁ ଗଲେ ବହୁତ ଅସୁବିଧା ହଉଛି, ରାସ୍ତାଟା ପୁରା କଞ୍ଚା ରାସ୍ତା ଅଛି, ଏ ଉପରେ କେଉଁ ନଜର ଦେଉନାହାନ୍ତି। ଗତ କିଛି ଦିନ ତଳେ ମିଡିଆକୁ ମଧ୍ୟ ବୁଝେଇଥିଲେ, ଗଣମାଧ୍ୟମ ଲୋକ କିଛି ବାହାରିଥିଲା, କିନ୍ତୁ ତା ଉପରେ କିଛି ପ୍ରତିକ୍ରିୟା ଏଯାଏଁ ଦେଖାଯାଇ ନାହିଁ। ପୁଣି ଆମର ଗୋଟେ ଆଜ୍ଞା ଅଛନ୍ତି, ତାଙ୍କ ଠାରୁ ମୁଁ ପ୍ରତିକ୍ରିୟା ନେବା। ହଁ ଆଜ୍ଞା, ଏଇ ଯୋଉ ରାସ୍ତାଟା କେତେ ବର୍ଷ ହେଲାଣି ଏମିତି ହେଇକି ରହିଛି? ଦେଖୁନ୍ ଆଜ୍ଞା, ମୋ ନାଁ ଜଗସନ୍ ଧରୁଆ, ମୋର୍ ଘର୍ ଅଛେ ଇଟା ପରସରା। ଆମେ ଯେନ୍ ଜାଗାନେ ବାହାରୁଛୁ ଆଜ୍ଞା, ଗହଟିଆପଡ଼ା ରାସ୍ତାରୁ ଅଙ୍ଗନବାଡ଼ି ସେଣ୍ଟର ଅଛେ ଲାଷ୍ଟକେ, ପିଲା ଛୁଆମାନେ ଯେନ୍କି ଆସୁଛନ୍, ସବୁ ପଡ଼ି ଯାଉଛନ୍। ଆମେ ବି ଗଲେ ସେ ଜାଗାନେ ପେନ୍ ନାଇଁ ମାରଲେ ନାଇଁ ଯାଇପାରବାର୍। ବର୍ଷା ମାସେ ବି ପେନ୍ ପଡୁଛେ, ଖରା ମାସେ ବି ପେନ୍, କାଏଁ ଖରା ମାସେ ପେନ୍ ପଡୁଛେ? ସରକାର ଦେଇଛେ ପାଇପ୍ ଆଜ୍ଞା, ସେ ପେନ୍ ନାଇଁ ଉଠି ପାରବାର୍ ନାଇଁ। ହେତାର୍ ଲାଗି ଇ ଜାଗାଟା ଆଜ୍ଞା କଂକ୍ରିଟ ହେଇଛେ। ଏଇ ଜାଗା ପାଇଁ କଂକ୍ରିଟ ହେବା ପାଇଁ କାହାକୁ କହିଥିଲେ? କହିଥିଲେ ଆଜ୍ଞା, ପୋଲିସ ମାନେ ବି ଥିଲେ, ଆର୍ ସରପଞ୍ଚ କେ ବି କହିଲେ, ପୋଲିସ ଆଜ୍ଞା ବି କରିଦେମୁ ବେଲେ, ହଁ କରିଦେମୁ ବେଲେ, ଏତ୍କି ଆର୍ କେବେ ବି ନି କରବା। ଆଜ୍ଞା କହୁଛନ୍ତି ଏ ଜାଗାରେ ପୋଲିସ କେସ୍ ମଧ୍ୟ ହୋଇଥିଲା ପାଣି ଜମା ହେବା ପାଇଁ, ଆଉ ଏ ଉପରେ ଆଜି ପର୍ଯ୍ୟନ୍ତ ସରପଞ୍ଚ କିମ୍ବା କୌଣସି ଲୋକ ଦେଖୁନାହାନ୍ତି। ଏ ଉପରେ ନଜର ଦେବା କଥା। ନୂଆପଡ଼ା ଜିଲ୍ଲା ବୋଡେନରୁ ଫରସରା ଗାଁରୁ ଚନ୍ଦ୍ରଶେଖର ବେହେରା, କୋଣାର୍କ ଲାଇଭ୍।